चलो सांग मैंने आज जीवा कादलिया यात्रा पड़िया को टिके केमिति यात्रा करी चल फोन आइसक्रीम jamnya boy. Apa boy? Ya, mana kali aja. जा जा कट्टा जानी नहीं एटा उठी तो ए धारा उलैब हाँ जाओ थारा उठबू जा ए धारा छाड़बू ताकू हाँ छाड़ी दे तू ही रह जा छाड़ी दे पैसा दाई को नहीं चला
ସମସ୍ତଙ୍କର ନିଷ୍ଠା ସ୍ୱାଭିମାନ ସମସ୍ତଙ୍କୁ ସ୍ୱାଗତ କରୁଛି। ସମସ୍ତଙ୍କୁ ଆଜି ହଜାର ହଜାର ସଂଖ୍ୟାରେ ଗଣ ଅଣୁକୋଣରୁ ଆସିଥିବା ସମସ୍ତ ଦର୍ଶକ ଦର୍ଶିକାମାନଙ୍କୁ ଆମେ ସ୍ୱାଗତ କରୁଛୁ, ଅଭିନନ୍ଦନ କରୁଛୁ। ବିଶେଷ ଅନୁରୋଧ ଆପଣମାନେ ଯେତେବେଳେ ଘରକୁ ଯାଉଛନ୍ତି, ଘରକୁ ବାହାରୁଛନ୍ତି, ମୋଟର ସାଇକେଲରେ ଯାଉଛନ୍ତି, ସମସ୍ତଙ୍କୁ ନିବେଦନ କରୁଛୁ ଗଲାବେଳେ ଟିକେ ସ୍ଲୋରେ ଯିବା, ଧୀରେ ଧୀରେ ଯିବା। ବରଞ୍ଚ ନିବେଦନ କରୁଛି ଗଲାବେଳେ ଯେତେବେଳେ ଘରକୁ ବାହାରୁଛନ୍ତି ବିଭିନ୍ନ ପ୍ରକାର ତାଳପତ୍ର ମୁଣ୍ଡରେ ପକାଇ ତାଙ୍କର ନୃତ୍ୟ ପ୍ରଦର୍ଶନ ପରିବେଷଣ କରୁଛି। ବିଭିନ୍ନ ଆଖପାଖ ଅଞ୍ଚଳରୁ ଆସିଥିବା ଆମର କୃଷକମାନେ ଉପସ୍ଥିତ चलो चलो पूरा दुलुप दुलुप है थोड़ा चलो रुआल लगे चले इन्हें के लेना ना परम दइए थे। हाँ परम दइए तीनों संगे भैया अर्गे तीनों संगे बना कौन तो रे बना